ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܝܡܬܘܟܘܢ ܗܘܝܐ ܒܪܝܟܬܐ ܐܚܘܢܘ̈ܬܝ ܘܚܬܘ̈ܬܝ ܣܘܓܘܠ̈ܐ ܒܡܪܢ. ܐܕܝܘܡ ܓܡܝܥܐ ܝܘܚ ܓܘ ܕܐܗܐ ܒܝܬܐ ܩܕܝܫܐ ܠܡܙܝܘܚܐ، ܗܠܒܬ ܐܝܟ ܕܪܒܝ ܩܫܐ ܡܘܕܟܪܗܘܢ، ܝܠܗ ܚܕܒܫܒܐ ܕܐܫܬܐ ܕܩܝܛܐ، ܘܗܪ ܗܕܟ ܙܐ ܒܬܦܩܐ ܝܠܗ ܓܘ ܣܘܪܓܕܐ ܕܥܕܬܐ ܕܘܟܪܢܐ ܕܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ. ܐܕܝܘܡ ܗܠܒܬ ܒܫܦܩܬ ܕܡܪܢ ܡܨܝ ܠܢ ܓܡܥܚ ܐܕܝܘܡ ܦܓܪܢܐܝܬ ܘܪܘܚܢܐܝܬ ܓܘ ܕܐܗܐ ܒܝܬܐ، ܟܕ ܡܪܢ ܩܡ ܟܝܕ ܠܢ ܠܕܐܗܐ ܡܫܬܘܬܐ ܪܘܚܢܝܬܐ، ܐܟܠܘܠܐ ܪܘܚܢܝܐ، ܩܕ ܡܙܝܚܚ ܘܗܘܚ ܫܪ̈ܟܢܐ ܒܕܐܗܐ ܡܘܗܒܬܐ، ܐܗܐ gift ܕܚܝ̈ܐ، ܕܝܢܐ ܡܫܟܝܚܐ ܓܘ ܕܐܢܝ ܦܓܪܐ ܘܕܡܐ ܕܡܪܢ، ܕܝܠܗ ܚܕ ܚܠܥܬ ܘܚܕ ܡܘܗܒܬܐ ܩܬܢ، ܚܕ gift ܩܐ ܒܪܢܫܘܬܢ. ܐܕܝܘܡ ܡܘܚܒ̈ܝ ܟܕ ܐܬܐ ܠܢ ܠܐܟܐ ܓܘ ܕܐܗܐ ܒܝܬܐ ܩܕܝܫܐ ܘܨܘܠܐ ܠܢ ܨܠܘܬܐ، ܘܐܢܝ ܕܝܢܐ ܨܝܡܐ ܨܘܡܐ ܕܡܪܬܝ ܡܪܝܡ، ܐܕܝܘܡ ܗܠܒܬ ܨܘܡܐ ܒܚܬܡܐ ܝܠܗ، ܒܛܠܒܚ ܡܢ ܡܪܝܐ ܩܕ ܩܒܠ ܠܗ ܨܘܡܘܟܘܢ ܘܦܪܥ ܠܗ ܩܬܘܟܘܢ، ܘܐܢ ܒܥܘܝ̈ܬܐ ܡܛܠܒ̈ܐ ܕܝܘܟܘܢ ܐܠܗܐ ܡܚܒ ܐܪܒܥܐ، ܩܐ ܕܐܢܝ ܕܝܢܐ ܟܦܝܢܐ ܕܐܠܗܐ ܡܣܒܥ ܠܗܘܢ، ܐܢܝ ܕܝܢܐ ܣܢܝܩܐ ܕܐܠܗܐ ܝܗܒܠ ܠܗܘܢ، ܐܢܝ ܕܝܢܐ ܪܚܩܐ ܕܐܠܗܐ ܩܪܒܢ ܠܗܘܢ ܐܠܢ، ܘܐܢܝ ܕܝܢܐ ܬܠܝܩܐ ܕܐܠܗܐ ܡܕܥܪ ܠܗܘܢ ܓܘ ܒܝܬܗ ܩܕܝܫܐ، ܓܘ ܥܕܬܗ ܩܕܝܫܬܐ، ܘܐܢܝ ܕܝܢܐ ܛܥܝܢܐ ܟܪ̈ܬܐ ܝܩܘܪ̈ܐ ܓܘ ܚܝܘܬܐ ܕܐܠܗܐ ܗܝܪ ܠܗܘܢ ܘܝܗܒܠ ܠܗܘܢ ܒܣܝܡܘܬܐ، ܩܕ ܡܨܚ ܟܠܢ ܥܡ ܚܕܕܐ ܒܚܕ ܠܒܐ، ܒܚܕ ܚܝܠܐ ܗܝܪܚ ܗܘ ܐܚܪܢܐ ܓܘ ܚܝܘܬܢ ܟܡܐ ܕܐܝܬܠܢ ܡܨܝܬܐ. ܠܐ ܩܕ ܩܒܠܚ ܦܘܪܥܢܐ ܗܠܒܬ ܡܢ ܒܪܢܫܐ، ܒܣ ܩܕ ܐܠܗܐ ܦܪܥ ܠܗ ܩܬܢ ܒܛܒ̈ܬܐ ܕܝܗ ܘܒܐܘܪ̈ܚܬܐ ܕܓܢܗ ܕܗܘ ܟܐ ܦܠܚ ܓܘ ܚܝܘܬܢ. ܘܐܕܝܘܡ ܡܘܚܒ̈ܝ ܒܩܪܝܐ ܝܘܚ ܡܢ ܠܘܩܐ 17 ܒܘܬ ܕܐܗܐ ܡܢܕܝ، ܩܕ ܚܕ ܝܠܗ ܩܒܘܠܐ ܚܕ ܚܠܥܬ، ܚܕ ܦܘܪܥܢܐ ܡܢ ܐܠܗܐ، ܡܢ ܡܫܝܚܐ ܓܢܗ. ܟܕ ܩܪܝ ܗܘܐ ܠܢ ܡܢ ܠܘܩܐ 17، ܡܪܢ ܟܕ ܒܚܕܪܐ ܝܗܘܐ ܒܓܒܢ̈ܐ ܕܓܠܝܠܐ، ܕGalilee، ܘܒܥܝ ܗܘܐ ܡܛܝ ܗܘܐ ܠܐܘܪܫܠܡ، ܐܝܓܗ ܥܒܪܐ ܝܠܗ ܒܐܘܪ̈ܚܬܐ ܕܒܝܬ ܫܡܪ̈ܝܐ، the Samaritans ܝܢ Samaria. ܬܡܐ ܗܠܒܬ ܐܢܝ ܕܝܢܐ ܚܝܫܐ ܠܐܘܪܫܠܡ ܒܬ ܬܟܪܝ ܐܘܪ̈ܚܬܐ ܡܢ ܓܠܝܠܐ ܨܠܝܬܐ ܩܐ ܐܘܪܫܠܡ، ܘܒܐܘܪ̈ܚܬܐ ܕܫܡܪ̈ܝܐ ܟܐ ܥܒܪܚ ܗܘܐ ܡܬܘ̈ܬܐ ܕܝܗܝ. ܘܐܢ ܐܢܝ ܕܠܐ ܝܢܐ ܚܝܫܐ ܒܚܝܠܐ ܕܐܠܗܐ ܩܐ ܫܢܬܐ ܕܐܬܝܐ ܒܬ ܗܙܪܚ ܩܕ group ܠܒܠܚ ܡܢ ܗܘܦܪܟܝܐ ܕܝܢ ܩܐ ܐܘܪܫܠܡ ܩܐ ܡܬܚܐ ܕ10 ܝܘܡܢ̈ܐ ܐܢ ܡܪܝܐ ܒܣܡܐ ܠܗ. ܒܚܙܝܬܘܢ ܩܕ ܐܘܪ̈ܚܬܐ ܪܒܐ ܝܪ̈ܝܟܐ ܝܢܐ، ܐܘܪ̈ܚܬܐ ܪܒܐ ܥܣܩܐ ܝܢܐ، ܒܣ ܡܪܢ ܗܠܒܬ ܟܐ ܚܕܪ ܗܘܐ ܠܗܘܢ ܣܒܒ ܝܗܘܐ ܡܢ ܓܠܝܠܐ ܒܨܠܝܐ ܩܐ ܐܘܪܫܠܡ. ܘܠܘܩܐ ܒܟܬܒܐ ܝܠܗ، ܒܐܡܪܐ ܝܠܗ ܬܦܩ ܠܗܘܢ ܒܝܗ 10 ܐܢܫ̈ܐ ܓܪ̈ܒܢܐ. ܓܪ̈ܒܢܐ ܝܥܢܝ lepers. ܐܢܝ ܒܠܟܐ ܕܝܢܐ ܩܝܡܐ، ܝܢ ܒܫܢ̈ܐ ܕܫܢ̈ܐ ܗܘܝܐ ܠܐܟܐ ܓܘ UK، ܒܠܟܐ ܕܠܐ ܝܕܥܝ leprosy ܡܘ ܝܠܗ. ܐܢܝ ܒܠܟܐ ܕܝܢܐ ܐܬܝܐ ܡܢ ܡܕܢܚܐ ܒܬ ܬܟܪܝ ܩܕ ܓܪ̈ܒܢܐ ܪܒܐ ܐܝܬ ܗܘܐ. ܐܘܦ ܠܐܟܐ ܐܝܬܢ ܚܫܝܠܐ ܕܐܗܐ ܡܢܝܢܐ ܓܘܪܐ. ܝܠܗ ܚܕ skin infection ܘܪܒܐ contagious ܝܠܗ، ܡܛܦܝܢܐ ܝܠܗ. ܐܢܫܐ ܐܝܡܢ ܕܩܪ ܒܚܕ ܕܐܝܬܠܗ leprosy ܐܘ ܓܪܒܢܐ، ܒܬ ܚܙܝܬܘܢ ܒܬ ܡܪܥܐ ܡܢ ܕܗܘ ܐܢܫܐ. ܩܐ ܗܕܟ ܒܬ ܩܪܝܬܘܢ ܓܘ ܐܘܪܝܬܐ ܩܕ ܐܢܝ ܕܐܝܬ ܗܘܐ ܠܗܘܢ ܐܗܐ ܡܪܥܐ، ܐܢ ܝܗܘܐ lepers، ܟܐ ܦܝܫܝ ܗܘܘ ܛܪܝܕܐ ܡܢ camps ܕܝܗ، ܡܢ ܫܘܦܢ̈ܐ، ܩܕ ܠܐ ܛܦܝ ܗܘܘ ܡܢܗ. ܐܘܦܢ ܗܘܝ ܗܘܘ ܝܗܘܕܝ̈ܐ ܕܓܢܗ، ܟܐ ܛܪܕܝ ܗܘܘ ܠܗܘܢ. ܐܝܓܗ ܐܢܝ 10 ܓܪ̈ܒܢܐ، 10 lepers، ܓܘ ܠܘܩܐ 17، ܕܘܢܐ ܒܚܙܝܐ ܩܐ ܡܪܢ ܕܘܠܗ ܒܓܘܓܐ، ܕܘܠܗ ܒܚܕܪܐ، ܩܕ ܡܛܝ ܗܘܐ ܗܠܒܬ ܫܘܦܢ̈ܐ ܕܝܗ. ܒܐܡܪܐ ܬܦܩ ܠܗܘܢ ܒܝܗ 10 ܐܢܫ̈ܐ ܓܪ̈ܒܢܐ، ܟܠܝ ܠܗܘܢ ܡܢ ܪܚܩܐ. ܩܡܘܕܝ ܡܢ ܪܚܩܐ؟ ܩܕ ܝܕܥܝ ܗܘܘ ܓܢܝܗܝ ܝܗܘܘ ܓܪ̈ܒܢܐ، ܩܕ ܠܐ ܡܛܦܝ ܗܘܘ ܩܐ ܐܚܪ̈ܢܐ، ܘܣܒܒ ܩܢܘܢ ܢܡܘܣܐ ܗܕܟܐ ܝܗܘܐ ܕܡܘܫܐ ܕܝܗܘܐ ܦܩܝܕܐ. So ܐܢܝ ܡܘ ܝܢܐ؟ ܒܟܠܝܐ ܝܢܐ ܡܢ ܪܚܩܐ. ܒܐܡܪܐ ܡܘܩܘܚ ܠܗܘܢ ܒܩܠܐ ܪܡܐ ܘܐܡܝܪܗܘܢ: ܝܫܘܥ ܪܒܝܢ، ܪܚܡ ܥܠܢ. ܝܥܢܝ ܒܝܕܥܝܐ ܝܘܚ ܠܐܟܐ ܡܢ ܕܐܗܐ ܓܪܓܐ ܩܕ ܐܢܝ 10، ܟܠܗ 10، ܠܐ ܐܚܟܝ ܚܕ ܝܢ ܬܪܝ، ܟܠܗ 10، ܒܝܕܥܝܐ ܝܢܐ ܩܕ ܡܫܝܚܐ ܐܝܬ ܠܗ ܚܝܠܐ ܕܒܣܡ. ܒܝܕܥܝܐ ܝܢܐ ܐܗܐ ܐܢܫܐ، ܐܗܐ ܡܫܝܚܐ، ܐܝܬ ܠܗ ܚܕ ܚܝܠܐ ܓܘܪܐ ܩܕ ܗܘ ܡܢܕܝ ܕܝܠܗ ܒܥܘܬܐ ܕܝܗ، ܒܛܠܒܐ ܝܢܐ ܪ̈ܚܡܐ ܡܢ ܡܫܝܚܐ. ܚܙܝܡܘܢ، ܝܥܢܝ ܚܕ ܒܥܘܬܐ ܪܒܐ ܓܘܪܬܐ ܝܠܗ ܩܕ ܐܢܝ ܕܝܢܐ ܟܠܝܐ ܒܐܡܪܐ ܝܢܐ ܩܐ ܡܫܝܚܐ: ܪܒܝܢ، ܝܫܘܥ، ܪܚܡ ܥܠܢ، ܒܣܡ ܠܢ. ܡܢ ܪܚܩܐ. ܒܐܡܪܐ ܚܙܝܐ ܠܗ ܝܫܘܥ ܘܐܡܝܪܗ ܐܠܝܗܝ: ܚܘܫܘܢ ܡܚܙܝܡܘܢ ܓܢܘܟܘܢ ܠܟܗܢ̈ܐ. ܩܡܘܕܝ؟ ܣܒܒ ܓܘ ܐܘܪܝܬܐ، ܐܝܡܢ ܒܩܪܝܐ ܓܘ ܟܗܢ̈ܐ، ܦܝܫܐ ܝܢܐ ܦܩܝܕܐ ܐܢܝ ܕܝܢܐ lepers، ܓܪ̈ܒܢܐ، ܩܕ ܐܙܠܝ ܠܟܗܢ̈ܐ، ܘܬܡܐ ܟܗܢ̈ܐ ܡܘܕܝ ܗܘܘ؟ ܒܬ ܡܩܕܝ ܗܘܘ ܕܒܚ̈ܐ، ܒܬ ܥܒܕܝ ܗܘܘ ܫܘܠܢ̈ܐ، ܛܟܣܐ ܕܓܢܗ، ܨܠܘܬܐ ܕܓܢܗ، ܩܕ ܦܝܫܝ ܗܘܘ ܒܣܝܡܐ. So ܐܝܬ ܗܘܐ ܚܕ intercession، ܚܕ ܐܡܪܚ ܚܕ ܡܨܥܝܘܬܐ ܒܝܠ ܟܗܢ̈ܐ ܘܐܢܫ̈ܐ ܐܢܝ ܕܝܗܘܘ ܡܪ̈ܥܐ، ܦܪܝܫܐܝܬ ܒܕܐܗܐ ܡܪܥܐ ܕleprosy. ܒܐܡܪܐ ܟܕ ܡܪܢ ܗܕܟܐ ܐܡܝܪܗ ܗܠܒܬ، ܚܘܫܘܢ ܡܚܙܝܡܘܢ ܓܢܘܟܘܢ ܠܟܗܢ̈ܐ. ܒܐܡܪܐ ܟܕ ܒܐܙܠܐ ܝܗܘܘ ܦܝܫ ܠܗܘܢ ܕܟܝ̈ܐ. ܩܕܡ ܕܡܛܝ ܗܘܘ ܠܟܗܢ̈ܐ، ܦܝܫ ܠܗܘܢ ܕܟܝ̈ܐ، ܦܝܫ ܠܗܘܢ ܒܣܝܡ̈ܐ. ܩܡܘܕܝ ܡܪܢ ܠܐܟܐ ܫܕܘܪܐ ܝܠܗ ܐܢܝ 10 ܓܪ̈ܒܢܐ ܩܐ ܟܗܢ̈ܐ؟ ܐܘܢ ܐܠܗܐ ܝܠܗ، ܐܝܬܠܗ ܚܝܠܐ. ܡܨܝ ܗܘܐ ܗܪ ܬܡܐ ܒܣܡ ܗܘܐ ܠܗܘܢ، ܐܡܪ ܗܘܐ ܦܝܫܐ ܝܬܘܢ ܕܟܝ̈ܐ ܡܢ ܕܐܗܐ ܡܪܥܐ، ܘܒܕ ܝܕܥܝ ܗܘܘ ܩܕ ܚܝܠܐ ܡܢܗ ܐܬܐ ܠܗ، ܕܠܐ ܝܗܘܐ ܠܙܡ ܩܬܝܗܝ ܕܐܙܠܝ ܗܘܘ ܠܟܗܢ̈ܐ. ܒܣ ܐܝܡܢ ܕܝܘܚ ܒܩܪܝܐ ܐܗܐ ܓܪܓܐ ܪܒܐ ܒܗܫܝܪܘܬܐ، ܡܪܢ ܠܐ ܝܠܗ ܒܐܡܪܐ ܩܬܝܗܝ ܩܕ ܚܘܫܘܢ ܛܠܘܒܘܢ ܡܢ ܟܗܢ̈ܐ ܩܕ ܡܩܪܒܝ ܕܒܚ̈ܐ ܘܨܠܝ ܨܠܘܬܐ ܩܕ ܦܝܫܝܬܘܢ ܒܣܝܡ̈ܐ. ܒܐܡܪܐ ܚܘܫܘܢ ܡܚܙܝܡܘܢ ܓܢܘܟܘܢ. ܘܐܢܝ ܗܠܐ ܒܐܘܪܚܐ، ܒܐܡܪܐ ܟܕ ܒܐܙܠܐ ܝܗܘܘ، ܟܕ ܒܐܙܠܐ ܝܗܘܘ ܦܝܫ ܠܗܘܢ ܕܟܝ̈ܐ. ܘܐܢܝ ܟܕ ܐܘܪܚܐ ܦܝܫ ܠܗܘܢ ܕܟܝ̈ܐ، ܝܕܥ ܠܗܘܢ ܩܕ ܚܝܠܐ ܐܬܐ ܠܗ ܡܢ ܡܫܝܚܐ. ܒܣ ܩܡܘܕܝ ܩܕ ܐܗܐ ܡܢܕܝ ܡܪܢ ܩܡ ܛܠܒ ܠܗ ܩܕ ܐܙܠܝ ܠܟܗܢ̈ܐ؟ ܣܒܒ ܡܪܢ ܠܐ ܐܬܐ ܠܗ ܩܕ ܫܪܐ ܡܢܕܝ ܕܝܠܗ ܥܒܝܪܐ. ܡܪܢ ܐܬܐ ܠܗ ܩܕ ܬܡܡ. ܐܝܟ ܕܝܘܚ ܒܩܪܝܐ ܓܘ ܡܬܝ 5، ܒܐܡܪܐ: ܠܐ ܚܫܒܝܬܘܢ ܐܬܐ ܠܝ ܕܒܛܠܢ ܠܢܡܘܣܐ ܝܢ ܠܢܒܝ̈ܐ، ܠܐ ܐܬܐ ܠܝ ܕܒܛܠܢ ܐܠܐ ܕܬܡܡܢ. ܒܣ ܠܐܟܐ ܒܚܙܝܐ ܝܘܚ ܝܠܗ ܚܕ transition، ܚܕ ܫܘܚܠܦܐ ܡܢ ܕܗܘ ܡܢܕܝ ܥܬܝܩܐ ܠܕܗܘ ܡܢܕܝ ܚܕܬܐ، ܡܢ ܟܗܢ̈ܐ ܠܕܗܘ ܟܗܢܐ ܕܟܗܢ̈ܐ، ܗܘ ܪܫܐ ܕܟܗܢ̈ܐ، ܕܝܠܗ ܡܫܝܚܐ، ܕܝܠܗ ܕܘܟܬܘܪܢ، ܕܝܠܗ ܗܝܪܢܢ، ܕܝܠܗ ܒܒܢ ܛܒܐ. ܒܣ ܟܕ ܝܘܚ ܒܩܪܝܐ ܐܗܐ ܡܢܕܝ، ܒܝܕܥܝܐ ܝܘܚ ܘܒܝܠܦܐ ܝܘܚ ܩܕ ܡܪܢ ܒܥܝ ܗܘܐ ܕܡܒܣܡ ܗܘܐ ܠܗܘܢ. ܡܫܝܚܐ ܐܝܬ ܗܘܐ ܠܗ ܨܒܝܢܐ ܩܕ ܡܒܣܡ ܗܘܐ ܠܗܘܢ، ܒܣ ܩܡ ܫܕܪ ܠܗܘܢ ܠܟܗܢ̈ܐ ܠܬܡܡܬܐ ܕܢܡܘܣܐ، ܘܟܕ ܐܢܝ ܝܗܘܘ ܒܐܘܪܚܐ ܦܝܫ ܠܗܘܢ ܕܟܝ̈ܐ، ܦܝܫ ܠܗܘܢ ܒܣܝܡ̈ܐ. ܒܣ ܓܢܝܗܝ ܝܗܘܘ 10، ܝܥܢܝ ܨܠܡܢ ܠܗܘܢ 10 ܓܪ̈ܒܢܐ، 10 lepers، ܘܟܠܗ ܛܠܒ ܠܗܘܢ ܚܕ ܡܢܕܝ. ܐܝܬ ܚܕ hint ܓܘ ܕܐܗܐ ܦܣܘܩܐ، ܩܕ ܐܢ 10 ܕܝܗܘܘ ܬܡܐ، ܬܫܥܐ ܡܢܝܗܝ ܠܐ ܝܢܐ ܒܕܝܪܐ ܠܡܫܝܚܐ ܩܕ ܛܥܢܝ ܡܢܬܐ ܡܢܗ ܘܩܕ ܫܒܚܝ ܠܗ. ܚܕ ܡܢܝܗܝ ܒܕܝܪܐ ܝܠܗ، ܘܡܪܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܚܕ ܡܢܝܗܝ ܟܕ ܚܙܐ ܠܗ ܕܦܝܫ ܠܗ ܕܟܝܐ، ܒܐܡܪܐ ܕܥܪܗ ܫܒܘܚܐ ܠܐܠܗܐ ܒܩܠܐ ܪܡܐ ܘܢܦܠ ܠܗ ܩܡ ܐܩܠܬ̈ܐ ܕܝܫܘܥ ܫܟܘܪܐ ܐܠܗ. ܘܐܗܐ ܐܢܫܐ ܫܡܪܝܐ ܝܗܘܐ. ܐܗܐ ܐܢܫܐ ܝܗܘܐ ܫܡܪܝܐ، ܝܗܘܐ ܢܘܟܪܝܐ. ܒܐܡܪܐ ܓܘܘܒ ܠܗ ܝܫܘܥ ܐܡܝܪܗ: ܠܐ ܝܗܘܘ 10 ܐܢܝ ܕܦܝܫ ܠܗܘܢ ܕܟܝ̈ܐ؟ ܐܝܟܐ ܝܢܐ ܬܫܥܐ ܐܚܪ̈ܢܐ؟ ܝܥܢܝ 10 ܩܘܒܠ ܠܗܘܢ ܒܘܣܡܐ، ܚܕ ܕܥܪܗ. ܒܐܡܪܐ ܩܡܘܕܝ ܠܐ ܕܥܪܘܢ ܕܝܗܒܝ ܬܫܒܘܚܬܐ ܠܐܠܗܐ ܫܒܘܩ ܡܢ ܐܗܐ ܢܘܟܪܝܐ؟ ܐܡܝܪܗ ܠܗܘ ܐܢܫܐ: ܩܘܡ ܚܘܫ، ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܝܥܢܝ ܚܙܝܡܘܢ ܡܪܢ ܠܐܟܐ ܡܘܕܝ ܝܠܗ ܒܓܠܝܐ ܩܬܢ؟ ܩܕ ܬܫܥܐ ܝܗܘܕܝ̈ܐ ܘܚܕ ܫܡܪܝܐ ܢܘܟܪܝܐ، ܒܝܠܦܐ ܝܘܚ ܩܕ ܗܘ ܚܕ ܢܘܟܪܝܐ ܒܕܝܪܐ ܝܠܗ ܠܡܪܢ ܘܫܟܘܪܐ ܝܠܗ ܠܫܡܗ ܘܒܛܥܢܐ ܝܠܗ ܡܢܬܐ ܡܢܗ. ܐܦܢ ܕܐܒܗ̈ܬܐ ܕܥܕܬ̈ܐ ܐܚܪ̈ܢܐ ܠܐ ܩܪܚ ܪܒܐ ܡܢܗ. ܐܚܟܝ ܚܕ ܡܢܕܝ ܪܒܐ، ܝܥܢܝ، ܣܘܕܢܐ ܕܩܪܝ ܗܘܐ ܠܝ ܡܢ ܦܘܫܩܐ ܕܩܘܪܘܠܘܣ، ܒܠܟܐ ܕܒܥܓܒܝܬܘܢ ܕܝܠܗ ܕܩܘܦܛܝ̈ܐ، ܝܥܢܝ ܩܡܘܕܝ ܩܪܚ ܡܢ ܟܬܒܐ ܕܩܘܦܛܝ̈ܐ. ܒܣ ܚܕ ܡܢܕܝ ܡܕܟܘܪܗ ܝܠܗ، ܒܐܡܪܐ ܝܠܗ ܩܕ ܐܗܐ ܫܡܪܝܐ ܝܗܘܐ ܒܐܘܓܚ ܕܐܬܘܪ، ܝܗܘܐ ܐܬܘܪܝܐ. ܗܠܒܬ ܐܗܐ ܦܘܫܩܐ ܝܠܗ، ܠܐ ܝܠܗ ܚܕ ܡܢܕܝ ܩܢܘܢܝܐ، ܐܚܟܝ ܚܕ ܨܠܡܢܬܐ ܝܠܗ. ܩܕ ܐܗܐ ܫܡܪܝܐ ܗܘ ܚܕ ܕܝܗܘܐ ܦܝܫܐ ܝܕܥ ܠܗ ܩܕ ܦܝܫ ܠܗ ܒܣܝܡܐ ܘܕܥܪܗ ܠܡܪܢ ܘܢܦܠ ܠܗ ܩܡ ܐܩܠܬ̈ܗ، ܝܗܘܐ ܫܡܪܝܐ ܘܒܐܡܪܐ ܝܗܘܐ ܐܬܘܪܝܐ. ܗܠܒܬ ܐܗܐ ܝܠܗ ܚܕ ܬܫܥܝܬܐ ܕܠܝܬ ܠܢ ܥܕܢܐ ܕܥܒܪܚ ܓܘܗ، ܒܣ ܝܠܗ، ܝܥܢܝ، possible ܩܕ ܐܗܐ ܡܢܕܝ ܗܘܐ. ܒܣ ܐܘܢ ܒܕܝܪܐ ܝܠܗ ܘܢܦܠܐ ܝܠܗ ܩܡ ܐܩܠܬ̈ܐ ܕܡܪܢ ܘܬܫܒܘܚܐ ܝܠܗ ܠܫܡܐ ܕܐܠܗܐ. ܐܢ 10 ܕܦܝܫ ܠܗܘܢ، ܝܥܢܝ ܕܩܪܝ ܠܗܘܢ ܒܫܡܐ ܕܡܪܢ ܩܕ ܦܝܫܝ ܗܘܘ ܒܣܝܡ̈ܐ، ܐܢ 10 ܟܠܗ ܩܘܒܠ ܠܗܘܢ ܚܕ ܡܢܕܝ، ܚܕ ܦܘܪܥܢܐ. ܦܝܫ ܠܗܘܢ ܒܣܝܡ̈ܐ. All 10. ܠܐ ܬܫܥܐ، ܠܐ ܬܡܢܝܐ. ܠܐ ܝܗܘܐ ܐܚܟܝ ܗܘ ܫܡܪܝܐ ܕܦܝܫ ܠܗ ܒܣܝܡܐ، ܐܢ ܬܫܥܐ ܗܪ ܝܗܘܘ ܡܪ̈ܥܐ. ܟܠܗ ܦܝܫ ܠܗܘܢ ܒܣܝܡ̈ܐ. ܐܚܟܝ ܒܚܫܒܐ ܝܬܘܢ ܦܘܪܥܢܐ ܝܢ reward ܕܝܗ ܚܕ ܝܗܘܐ، ܝܗܘܐ equal؟ ܠܐ. ܬܫܥܐ ܡܢܝܗܝ ܩܘܒܠ ܠܗܘܢ ܗܠܒܬ، 10. ܬܫܥܐ ܡܢܝܗܝ ܠܐ ܕܥܪܗܘܢ ܠܡܫܝܚܐ. ܡܪܢ ܟܕ ܚܙܐ ܠܗ ܗܘ ܚܕ ܕܥܪܗ، ܡܘ ܐܡܝܪܗ ܩܬܗ؟ ܐܡܝܪܗ ܩܘܡ ܚܘܫ، ܗܝܡܢܘܬܘܟ ܩܡ ܡܚܝܐ ܠܘܟ، ܩܡ ܒܣܡܐ ܠܘܟ. ܚܙܝܡܘܢ ܐܒܗ̈ܬܐ ܦܫܘܩܐ ܝܢܐ ܩܕ ܐܗܐ ܫܡܪܝܐ ܩܘܒܠ ܠܗ ܚܕ ܦܘܪܥܢܐ ܒܘܫ ܓܘܪܐ ܡܢ ܕܐܢ ܬܫܥܐ ܐܚܪ̈ܢܐ. ܣܒܒ ܩܘܒܠ ܠܗ ܦܘܪܩܢܐ، ܗܘܡܢ ܠܗ ܒܡܫܝܚܐ ܩܕ ܝܠܗ ܚܝܠܐ ܕܐܠܗܐ ܦܠܚܐ. ܩܐ ܗܕܟ ܐܗܐ ܦܪܨܘܦܐ، ܐܗܐ ܫܡܪܝܐ ܒܪܚܫܐ ܝܠܗ ܠܡܪܢ، ܒܝܕܥܝܐ ܝܠܗ ܩܕ ܐܝܬ ܗܘܐ ܠܗ ܒܥܘܬܐ، ܡܪܢ ܩܡ ܝܗܒܠ ܠܗ ܘܒܕܝܪܐ ܝܠܗ ܠܩܕܡ ܐܩܠܬ̈ܗ ܩܕ ܫܟܪ ܘܩܕ ܛܥܢ ܡܢܬܐ ܡܢܗ. ܐܢܐ ܓܪ̈ܘܢܐ ܡܘܚܒ̈ܝ ܡܢܝ ܝܢܐ؟ ܗܕܝܐ ܫܩܠܚ ܠܗ ܒܚܕ ܛܘܦܣܐ. ܐܢܐ 10 ܓܪ̈ܘܢܐ ܝܢܐ ܒܛܘܦܣܐ ܕܒܪܢܫܘܬܐ ܐܚܢܢ، humanity. ܐܝܡܢ ܕܐܠܗܐ ܟܐ ܦܠܚ ܓܘ ܚܝܘܬܢ ܛܒ̈ܬܐ، ܗܕܝܐ ܐܢܫ̈ܐ ܟܠ ܚܕ ܐܬܐ ܘܬܚܡܢ ܘܬܟܪ، ܐܠܗܐ ܡܘܕܝ ܝܠܗ ܦܠܝܚܐ ܓܘ ܚܝܘܬܢ، ܡܘܕܝ ܝܠܗ ܝܗܒܢ ܒܘܪ̈ܟܬܐ ܕܝܗ، ܦܘܚ ܬܝܒܐ ܗܪ ܒܬܟܪܐ ܟܠ ܚܕ ܡܢܕܝ ܛܒܐ ܕܝܠܗ ܐܠܗܐ ܝܗܒܐ ܩܬܢ. ܐܠܗܐ ܟܐ ܦܠܚ ܒܘܪ̈ܟܬܐ ܓܘ ܚܝܘܬܢ ܘܟܐ ܝܗܒܠ ܠܢ ܗܘ ܡܢܕܝ ܕܠܒܢ ܛܠܒ ܠܗ ܩܐ ܒܢܝܬܐ ܕܗܝܡܢܘܬܢ. ܒܣ ܟܡܐ ܓܗ̈ܐ ܡܘܚܒ̈ܝ، ܐܝܡܢ ܕܟܐ ܛܠܒܚ ܡܢ ܐܠܗܐ ܘܟܐ ܝܗܒܠ ܠܢ، ܘܟܐ ܡܢܫܝܚ ܩܕ ܛܥܢܚ ܡܢܬܐ ܡܢܗ. ܐܝܟ ܕܐܢ ܬܫܥܐ ܕܩܘܒܠ ܠܗܘܢ، ܦܝܫ ܠܗܘܢ ܒܣܝܡ̈ܐ، ܐܚܟܝ ܚܫ ܠܗܘܢ ܒܬܪ ܐܘܪܚܐ ܕܓܢܝܗܝ. ܐܝܟ ܕܗܘܝܬܐ ܝܠܗ ܗܡܘܢܢ ܓܘ ܚܒܪ̈ܘܬܐ، ܓܘ ܕܘܣܬ̈ܐ، ܒܠܟܐ ܐܘܦ ܓܘ ܚܙܡܢ̈ܐ، ܩܕ ܐܝܡܢ ܛܠܒܝܬܘܢ ܡܢܕܝ ܡܢ ܚܕ ܐܢܫܐ ܟܐ ܝܗܒܠ ܠܘܟܘܢ، ܐܚܟܝ ܐܚܪܢܐ ܠܐ ܫܡܥܝܬܘܢ ܡܢܗ، ܩܕ ܠܐ ܐܚܪܢܐ ܛܠܒܝܬܘܢ ܡܢܗ. ܝܥܢܝ ܐܝܬ ܐܗܐ، ܝܥܢܝ ܒܪܢܫܘܬܐ، human، ܠܐ ܝܠܗ ܡܠܬܢ، ܝܥܢܝ ܡܥܢܝܐ ܐܚܟܝ ܐܬܘܪܝܐ، humanity، ܒܪܢܫܘܬܐ. ܗܕܟܐ ܐܝܬܢ ܚܕ، ܝܥܢܝ psychology، ܩܕ ܐܝܡܢ ܛܠܒܚ ܘܛܠܒܚ، ܗܘ ܕܠܐ ܒܥܐ ܐܚܪܢܐ ܝܗܒܠ ܒܬ، ܝܥܢܝ ܒܪܚܩܢ، ܒܬ ܚܕܟܐ ܡܪܚܩ ܠܗ ܓܢܗ. ܐܢܐ ܬܫܥܐ ܕܩܘܒܠ ܠܗܘܢ ܒܘܣܡܐ ܐܝܟ ܕܗܘ ܫܡܪܝܐ، ܟܠܗ ܗܘܐ ܠܗܘܢ ܒܪܒܪ، ܐܚܟܝ ܐܗܐ ܐܢܫܐ ܕܥܪܗ. ܐܘܦ ܐܚܢܢ ܡܘܚܒ̈ܝ ܐܝܟ ܒܪܢܫܘܬܐ، ܐܝܡܢ ܕܐܠܗܐ ܝܗܒܠ ܠܢ، ܬܝܡܘܢ ܢܦܠܚ ܩܡ ܐܩܠܬ̈ܗ ܫܟܪܚ ܠܗ، ܪܫܢ ܡܬܚ ܠܗ ܒܨܠܘܬܐ ܠܐܪܥܐ، ܐܡܪܚ ܝܐ ܐܠܗܐ ܗܘܝܬ ܒܣܝܡܐ ܩܐ ܡܘܗܒܬܘܟ ܘܚܠܥܬܘܟ ܓܘ ܚܝܘܬܢ. ܐܚܢܢ ܕܝܘܚ ܗܘܐ ܬܠܝܩܐ، ܐܚܢܢ ܕܝܘܚ ܗܘܐ ܬܝܒܐ ܓܘ ܚܫܟܐ، ܩܡ ܡܫܟܚܬ ܠܢ، ܩܡ ܒܗܪܢܬ ܠܢ ܘܩܡ ܡܕܥܪܬ ܠܢ ܓܘ ܒܝܬܘܟ. ܡܫܝܚܐ ܓܢܗ ܡܘܚܒ̈ܝ ܟܐ ܒܣܡ ܠܢ. ܒܣ ܗܘ ܡܪܥܐ ܒܘܫ ܓܘܪܐ ܓܘ ܚܝܘܬܢ ܝܠܗ ܚܛܝܬܐ. ܡܪ̈ܥܐ ܕܝܢܐ ܗܘܝܐ، ܐܢ ܪܚܩܐ ܡܢܘܟܘܢ cancer ܝܢܐ، infections ܝܢܐ، ܡܪܥܐ ܕܠܒܐ ܘܡܘܚܐ ܘܫܘܠܢ̈ܐ ܐܚܪ̈ܢܐ، ܟܠܗ ܝܢܐ ܡܪ̈ܥܐ ܕܟܝܢܐ، ܝܢܐ natural. ܘܐܦܢ ܕܐܗܐ ܦܓܪܐ ܡܝܬܐ ܝܠܗ ܘܪܘܚܐ ܚܝܬܐ ܝܠܗ ܘܐܝܬ ܠܗ ܒܘܣܡܐ ܘܐܝܬ ܠܗ ܡܢܝܚܬܐ. ܒܣ ܡܪܢ ܓܢܗ ܡܕܟܘܪܢ ܝܠܗ ܩܕ ܙܕܥܚ ܒܘܫ ܙܘܕܐ ܡܢ ܗܘ ܕܩܛܠ ܠܗ ܪܘܚܐ، ܐܝܟ ܕܝܠܗ ܒܐܡܪܐ ܩܬܢ. ܠܐ ܬܚܡܢܚ ܒܕܗܘ ܕܩܛܠ ܦܓܪܐ. ܚܛܝܬܐ ܡܨܝܐ ܩܛܠܐ ܠܪܘܚܐ، ܡܨܝܐ ܕܪܝܐ ܠܗ ܓܘ ܓܗܢܐ ܕܢܘܪܐ. ܒܣ ܡܪܢ ܡܨܐ ܒܣܡ ܠܗ ܗܝ ܚܛܝܬܢ. ܩܐ ܗܕܟ ܐܢܐ ܓܪ̈ܘܢܐ ܝܢܐ ܒܛܘܦܣܐ ܕܚܛܝ̈ܐ ܒܪܢܫܘܬܐ. ܩܕ ܐܝܡܢ ܕܡܫܝܚܐ ܝܗܒܠ ܠܢ ܓܘ ܚܝܘܬܢ ܘܨܠܚ ܨܠܘܬܐ، ܒܪܢܫܘܬܐ ܨܠܡܢܚ ܠܗ، ܝܘܚ ܐܢ 10 ܕܝܗܘܐ ܟܠܝܐ ܡܢ ܪܚܩܐ. ܟܕ ܐܢܝ ܟܠܝܐ ܡܢ ܪܚܩܐ ܝܗܘܐ ܠܦܬܐ ܕܐܪܥܐ. ܡܪܢ ܕܝܗܘܐ ܪܚܩܐ ܡܢܗ ܒܚܕ ܫܘܦܐ، ܝܠܗ ܐܝܟ ܕܝܗܘܐ ܐܠܗܐ ܓܘ ܫܡܝܐ. ܘܐܚܢܢ ܩܪܐ ܠܢ ܒܚܕ ܩܠܐ ܪܡܐ، ܐܡܝܪܢ ܝܐ ܡܫܝܚܐ ܪܚܡ ܥܠܢ، ܪܒܝܢ، ܡܠܦ ܠܢ. ܒܐܡܪܐ ܝܢܐ ܪܒܝܢ. ܪܒܝ ܟܐ ܡܠܦ، ܟܐ ܡܕܪܣ ܘܟܐ ܝܗܒܠ ܡܕܥܢܘܬܐ ܘܬܚܡܢܬܐ. ܐܘܦ ܐܚܢܢ ܐܝܟ ܒܪܢܫܘܬܐ ܬܠܝܩܐ ܝܘܚ ܗܘܐ، ܡܝܬܐ ܝܘܚ ܗܘܐ. ܩܪܐ ܠܢ ܒܫܡܐ ܕܡܫܝܚܐ، ܐܡܝܪܢ ܝܐ ܡܫܝܚܐ ܗܝܪܢ، ܡܠܦ ܠܢ، ܒܣܡ ܠܢ ܡܢ ܕܐܗܐ ܡܪܥܐ ܕܚܛܝܬܐ. ܘܡܪܢ ܐܬܐ ܠܗ ܩܡ ܒܣܡ ܠܢ ܘܩܡ ܝܗܒܠ ܠܢ ܐܗܐ ܪܗܛܘܬܐ ܕܠܒܐ ܘܕܪܘܚܐ. ܒܣ ܡܘܚܒ̈ܝ، ܐܚܢܢ ܟܡܐ ܕܝܘܚ ܗܘܐ ܚܛܝ̈ܐ، ܡܫܝܚܐ ܡܝܬ ܠܗ ܩܬܢ ܘܡܝܬ ܠܗ ܡܢ ܓܒܢ. ܐܘܦ ܐܚܢܢ ܐܝܟ ܕܐܢ ܓܪ̈ܘܢܐ ܟܠܝܐ ܝܘܚ ܩܡ ܬܪܥܐ ܕܡܫܝܚܐ، ܒܛܠܒܐ ܝܘܚ ܡܢܗ ܩܕ ܗܝܪܢ. ܟܠ ܚܕ ܐܢܫܐ ܐܝܬ ܠܗ ܚܕ ܒܨܘܪܘܬܐ. ܠܐ ܝܘܚ ܬܡܡ. ܐܢܐ ܐܝܬ ܠܝ ܒܨܘܪܘܬܐ ܕܓܢܝ ܘܟܠܢ ܠܐ ܝܘܚ perfect. ܒܣ ܟܡܐ ܝܠܗ ܒܣܝܡܬܐ ܐܝܡܢ ܕܚܕ ܐܢܫܐ ܐܬܐ ܘܬܚܡܢ ܩܕ ܐܝܬ ܠܗ ܓܠܛܐ ܘܒܬ ܡܕܪܣ ܠܗܘܢ ܒܚܝܠܐ ܕܪܘܚܐ ܩܕܝܫܐ. ܝܠܗ ܐܝܟ ܕܗܘ ܐܢܫܐ ܓܪܘܢܐ ܕܝܠܗ ܡܛܝܐ، ܦܝܫܐ ܝܠܗ ܒܣܝܡܐ ܘܒܕܝܪܐ ܝܠܗ ܠܡܪܢ. ܘܐܚܢܢ ܓܢܢ ܡܘܚܒ̈ܝ، ܓܪܓ ܛܥܢܚ ܡܢܬܐ ܡܢܗ، ܨܠܚ ܨܠܘܬܐ، ܫܟܪܚ ܠܗ، ܠܐ ܩܐ ܡܢܕܝܢ̈ܐ ܦܚ̈ܐ، ܡܢܕܝܢ̈ܐ ܙܥܘܪ̈ܐ. ܠܐ ܐܡܪܚ ܩܐ ܐܠܗܐ ܝܐ ܐܠܗܐ ܗܘܝܬ ܒܣܝܡܐ ܩܐ ܚܕ ܡܢܕܝ ܪܒܐ ܙܥܘܪܐ ܦܫܝܛܐ ܕܗܘܐ ܠܗ، ܡܢܫܘܝܐ ܝܘܚ ܠܕܗܘ ܦܘܪܩܢܐ ܕܩܡ ܝܗܒܠ ܠܗ ܩܬܢ. ܝܥܢܝ ܗܘܝܬܐ ܝܠܗ ܩܕ ܐܚܢܢ ܓܘ ܨܠܘܬܢ ܐܡܪܚ ܝܐ ܡܫܝܚܐ ܗܘܝܬ ܒܣܝܡܐ ܕܩܡ ܒܣܡܬ ܠܢ ܡܢ ܚܛܝܬܐ. ܝܐ ܡܫܝܚܐ ܗܘܝܬ ܒܣܝܡܐ ܩܕ ܩܡ ܓܡܥܬ ܠܢ ܘܩܡ ܡܣܩܬ ܠܢ ܠܡܠܟܘܬܘܟ. Salvation، ܦܘܪܩܢܐ، ܝܠܗ ܗܝ ܚܠܥܬ ܒܘܫ ܓܘܪܬܐ ܘܒܣܡܬܐ ܒܘܫ ܓܘܪܬܐ ܓܘ ܚܝܘܬܢ. ܨܠܘܬܢ ܝܠܗ ܛܝܡܢܬܐ، ܝܠܗ very valuable. ܠܐ ܗܘܝܐ ܕܡܥܒܪܚ ܠܗ ܥܕܢܐ ܡܨܠܘܬܐ ܕܡܢܕܝܢ̈ܐ ܒܛܝܠ̈ܐ، ܡܢܕܝܢ̈ܐ ܕܐܪܥܐ، ܡܢܕܝܢ̈ܐ ܕܕܘܢܝܐ. ܐܠܗܐ ܗܠ ܒܬ ܬܓܒܪ، ܐܠܗܐ ܗܠ ܒܬ ܝܗܒܠ. ܒܣ ܟܡܐ ܒܘܫ ܓܘܪܬܐ ܝܠܗ ܕܐܚܢܢ ܢܦܠܚ ܩܡ ܐܩܠܬ̈ܗ ܘܛܥܢܚ ܡܢܬܐ ܡܢܗ ܒܘܬ ܦܘܪܩܢܗ ܕܩܡ ܝܗܒܠ ܠܗ ܩܬܢ. ܘܐܝܡܢ ܕܐܗܐ ܡܢܕܝ ܩܒܠܚ ܠܗ ܘܬܚܡܢܚ ܠܗ، ܡܫܝܚܐ ܚܪܬܐ ܡܘ ܒܬ ܐܡܪ ܩܬܢ؟ ܒܬ ܓܘܒ ܠܢ: ܩܘܡܘܢ ܚܘܫܘܢ، ܗܝܡܢܘܬܘܟܘܢ ܩܡ ܡܚܝܐ ܠܘܟܘܢ. ܐܚܟܝ ܗܝܡܢܘܬܐ ܟܐ ܡܚܝܐ. ܠܐ ܒܪܢܫܐ، ܠܐ ܡܢܕܝ. ܐܠܗܐ ܟܐ ܡܚܐ. ܗܝܓܗ ܐܚܢܢ ܐܝܬܠܢ ܗܝ ܗܝܒܝ ܘܗܝ ܣܦܪܬܐ ܩܕ ܐܗܐ ܩܘܠܐ ܕܐܠܗܐ ܒܬ ܝܗܒܠ ܠܗ ܩܬܢ ܐܝܡܢ ܕܡܫܝܚܐ ܐܬܐ ܓܗܐ ܕܬܪܝ، ܘܫܡܝܐ ܒܬ ܦܬܚܐ ܘܒܬ ܚܙܚ ܠܗ ܡܠܟܐ ܕܡܠܟ̈ܐ ܒܕܝܪܐ، ܘܓܡܘܥܐ ܝܢ ܐܚܢܢ ܒܢܘܢ̈ܗ ܘܒܢܬ̈ܗ ܩܕ ܡܣܩ ܠܢ ܠܡܠܟܘܬܗ. ܐܡܪܐ ܬܝܡܘܢ ܠܒܘܣܡܐ ܕܒܒܘܟܘܢ. ܐܚܢܢ ܡܘܚܒ̈ܝ، ܓܪܓ ܝܬܒܚ ܬܚܡܢܚ ܒܘܬ ܚܝ̈ܐ ܕܠܥܠܡ، ܒܘܬ everlasting life. ܘܒܠܟܐ ܕܚܕܟܡܐ ܥܕܢܬ̈ܐ ܠܐ ܬܚܡܢܚ ܠܗ، ܠܐ ܐܬܝܐ ܠܒܠܢ. ܚܕܐ ܥܕܢܐ ܒܠܟܐ ܕܓܘ ܚܝܘܬܢ ܟܐ ܬܚܡܢܚ ܠܗ، ܐܝܡܢ ܟܐ ܗܘܐ ܡܘܬܐ ܓܘ ܚܝܘܬܢ. ܚܕ ܡܢܕܝ، ܚܕ ܦܪܨܘܦܐ ܥܙܝܙܐ ܕܐܝܬ ܗܘܐ ܠܢ، ܒܪܘܢܐ، ܒܪܬܐ، ܝܡܐ، ܒܒܐ، ܐܚܘܢܐ، ܚܬܐ، ܣܒܘܢܐ، ܢܢܘܢܬܐ، ܡܢܝ ܕܗܘܝ، ܒܣ ܚܪܬܐ ܚܕ ܝܘܡܐ ܐܝܬ، ܗܘ ܝܘܡܐ ܬܪܝ ܠܝܬܢ. ܒܪܢܫܐ ܗܘܐ ܠܗ ܓܘ ܚܕ reality check، ܬܚܡܘܢܐ ܝܠܗ ܩܕ ܗܐ، ܠܐ ܝܘܚ ܚܝܢ̈ܐ ܗܠ ܐܒܕ ܠܐܟܐ، ܠܐ ܝܘܚ ܦܝܫܢ̈ܐ. ܐܗܐ ܡܢܕܝ ܟܐ ܗܝܪܐ ܠܢ ܩܕ ܒܘܫ ܦܪܡܝܚ ܘܩܒܠܚ everlasting life، ܚܝ̈ܐ ܕܠܥܠܡ. ܘܡܫܝܚܐ ܝܗܒܐ ܝܠܗ ܩܘܠܐ ܩܬܢ ܩܕ ܐܢ ܗܡܢܚ ܘܩܪܚ ܒܫܡܗ ܒܬ ܚܝܚ. ܐܝܟ ܕܡܠܟܐ ܕܘܝܕ ܡܘ ܝܠܗ ܒܐܡܪܐ ܩܬܢ ܓܘ ܡܙܡܘܪܐ 30 ܩܕ ܚܬܡܢ، ܒܐܡܪܐ: ܝܐ ܡܪܝܐ ܐܠܗܝ، ܡܘܩܘܚ ܠܝ ܐܠܘܟ ܘܩܡ ܒܣܡܬ ܠܝ. ܬܝܡܘܢ ܐܘܦ ܐܚܢܢ ܩܪܚ ܠܐܠܗܐ ܐܕܝܘܡ ܓܘ ܨܠܘܬܢ، ܛܠܒܚ ܡܢܗ ܩܕ ܒܣܡ ܠܗ ܚܛܝܬܢ، ܐܢ ܐܝܬܠܢ ܚܕ ܒܨܝܪܘܬܐ ܕܗܝܪܢ. ܘܛܠܒܚ ܘܨܠܚ ܩܐ ܚܙܡܢܢ، ܩܐ ܐܢܫܢ، ܩܐ ܕܐܢܝ ܕܝܢܐ ܪܚܩܐ، ܩܐ ܕܫܡܢܢ، ܕܐܠܗܐ ܗܝܪܗܘܢ ܘܡܠܝ ܠܗ ܚܝܘܬܝܗܝ ܒܘܫ ܒܘܪ̈ܟܬܐ ܓܘܪ̈ܐ ܡܢ ܕܐܢܝ ܕܝܢܐ ܓܘ ܚܝܘܬܢ. ܐܢ ܛܠܒܚ ܡܢ ܟܠܗ ܠܒܢ، ܐܠܗܐ ܒܬ ܝܗܒܠ ܠܢ ܚܕ ܒܝܬܐ ܫܦܝܪܐ ܘܓܘܪܐ ܓܘ ܫܡܝܐ، ܓܘ ܡܠܟܘܬܗ. ܩܕ ܚܬܡܢ، ܬܝܡܘܢ ܟܠܢ ܡܘܚܒ̈ܝ، ܟܠܚ ܘܢܦܠܚ ܩܡ ܐܩܠܬ̈ܐ ܕܡܫܝܚܐ، ܫܟܪܚ ܠܗ ܩܐ ܛܝܒܘܬ̈ܗ ܕܝܢܐ ܓܘ ܚܝܘܬܢ، ܩܐ gifts ܘgraces ܕܝܗ. ܣܒܒ ܟܠܗ ܕܘܢܝܐ ܟܐ ܩܒܠܐ ܛܝܒܘܬܗ، his goodness. ܟܠܗ ܒܪܢܫܘܬܐ ܟܐ ܚܝܐ ܒܫܦܩܬ ܕܐܠܗܐ، ܐܚܟܝ ܪܒܐ ܠܐ ܝܕܥܝ ܠܗ. ܨܠܡܘܢ ܡܬܝܒܚ ܠܐܟܐ، ܠܒܢ ܡܚܝܐ ܝܠܗ ܕܠܐ ܦܘܠܚܢܐ ܕܓܢܢ، ܕܡܐ ܒܓܘܓܐ ܝܠܗ ܕܠܐ ܡܛܠܒ ܕܓܢܢ، ܗܘܢܐ ܦܠܚܐ ܝܠܗ، ܚܕܟܡܐ ܥܕܢܬ̈ܐ ܟܐ ܦܠܚ، ܒܣ ܟܐ ܦܠܚ ܒܗܝܪܬܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܝܡܢ ܕܐܙܠܚ ܡܬܚ ܠܗ ܪܫܢ ܩܕ ܕܡܟܚ، ܠܐ ܡܬܚ timer ܩܐ ܠܒܢ ܩܕ ܠܐ ܟܠܐ. ܦܓܪܐ ܝܠܗ، ܐܠܗܐ ܝܠܗ، ܘܟܠܗ ܒܪܢܫܘܬܐ ܒܚܝܐ ܝܠܗ ܒܕܐܗܐ ܫܦܩܬ، ܒܕܐܗܐ grace ܕܚܝܘܬܐ. ܒܣ ܟܡܐ ܒܣܡܬܐ ܝܠܗ ܩܕ ܠܐ ܗܘܚ ܐܝܟ ܕܐܢ ܬܫܥܐ ܓܪ̈ܒܢܐ ܐܝܟ ܕܝܠܗ ܕܘܢܝܐ ܒܚܝܐ ܝܠܗ ܒgoodness، ܒܛܒܘܬܐ ܕܐܠܗܐ، ܐܚܟܝ ܠܐ ܝܢܐ ܒܝܕܥܝܐ ܡܐܝܟܐ ܝܠܗ ܒܐܬܝܐ ܐܗܐ ܛܒܘܬܐ. ܝܢ ܒܠܟܐ ܒܝܕܥܝܐ ܝܢܐ، ܐܚܟܝ ܒܣܪܒܐ ܝܢܐ ܩܐ ܡܪܢ ܘܝܢܐ ܪܚܩܐ ܡܢܗ. ܘܐܚܢܢ ܐܕܝܘܡ ܕܝܘܚ ܝܬܝܒܐ ܓܘ ܥܕܬܐ ܘܟܠܗ ܐܢܝ ܕܝܢܐ ܓܘ ܥܕܬ̈ܐ ܘܕܝܢܐ ܨܠܘܝܐ ܨܠܘܬܐ، ܐܘܦ ܐܢ ܓܘ ܒܝܬܐ، ܗܘܝܐ ܝܢܐ ܐܝܟ ܕܗܘ ܫܡܪܝܐ ܕܩܘܒܠ ܠܗ ܛܝܒܘܬܐ، ܐܬܐ ܠܗ ܩܡ ܐܩܠܬ̈ܐ ܕܡܪܢ ܘܛܥܢ ܠܗ ܡܢܬܐ ܡܢܗ. ܩܐ ܗܕܟ ܡܘܚܒ̈ܝ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܓܪܓ ܝܠܢ ܘܒܢܬܢ، ܐܚܢܢ ܓܢܢ ܗܘܚ ܛܘܦܣܐ ܩܬܝܗܝ، ܩܕ ܗܘܚ ܐܬܝܢ̈ܐ ܠܥܕܬܐ. ܚܕ ܐܢܫܐ ܒܘܩܪܗ ܡܢܝ، ܐܡܝܪܗ ܩܡܘܕܝ ܝܠܢ ܘܒܢܬܢ ܠܐ ܝܢܐ ܒܐܬܝܐ ܠܥܕܬܐ، ܠܪܙܐ؟ ܝܥܢܝ ܚܙܚ ܒܠܟܐ ܕܥܠܝܡ̈ܐ ܕܝܢ ܚܕ 10 ܓܘܡܐ ܒܬ ܦܠܛܝ ܓܘ ܪܙܐ ܕܐܕܝܘܡ، ܝܢ ܙܘܕܐ ܒܨܘܪܐ. ܒܘܩܪܝ ܩܐ ܕܗܘ ܐܢܫܐ ܐܡܝܪܝ، okay، ܟܡܐ ܓܗ̈ܐ ܟܐ ܐܬܝܬܘܢ ܠܥܕܬܐ ܩܕ ܝܠܘܟܘܢ ܐܬܝ؟ ܐܡܝܪܗ ܚܕ ܬܪܝ ܓܗ̈ܐ ܓܘ ܫܢܬܐ، ܝܢ ܬܠܬܐ ܓܗ̈ܐ. ܒܪܢܫܐ ܓܪܓ ܟܠܫ. ܐܢ ܒܥܝܬܘܢ ܝܠܘܟܘܢ ܒܢܬܘܟܘܢ ܐܬܝ ܠܥܕܬܐ، ܓܪܓ ܐܚܬܘܢ ܕܒܩܝܬܘܢ ܒܐܝܕܐ ܡܝܬܝܬܘܢ. ܐܗܐ ܥܘܡܪܐ ܝܠܗ ܕܝܘܟܘܢ، ܐܗܐ ܒܝܬܐ ܝܠܗ ܕܝܘܟܘܢ. ܐܗܐ ܣܩܠܐ ܫܦܝܪܐ ܘܩܘܕܫܐ ܕܐܝܬܠܢ ܕܝܠܗ ܗܘ ܪܙܐ ܒܘܫ ܥܬܝܩܐ ܓܘ ܟܠܗ ܕܘܢܝܐ ܕܡܫܝܚܝܘܬܐ، ܝܠܗ ܩܐ ܕܝܘܟܘܢ ܩܕ ܡܒܣܡܝܬܘܢ ܒܝܗ، ܩܕ ܩܒܠܝܬܘܢ ܠܗ، ܫܩܠܝܬܘܢ ܠܗ ܩܘܪܒܢܐ ܩܕ ܗܘܝ ܠܘܟܘܢ ܚܝ̈ܐ. ܡܘܚܒ̈ܝ، ܐܚܢܢ ܨܠܘܬܢ ܗܘܝܐ ܘܟܠܫܬܢ ܗܘܝܐ ܩܕ ܒܢܘܢܢ ܘܒܢܬܢ ܕܝܢܐ ܙܥܘܪ̈ܐ ܗܘܝ ܫܪ̈ܟܢܐ ܓܘ Sunday school، ܐܬܝ ܠܐܣܝܟܐ ܕܝܘܠܦܢܐ ܡܫܝܚܝܐ ܕܝܠܕ̈ܐ ܙܥܘܪ̈ܐ، ܥܠܝܡ̈ܢ ܐܬܝ ܠyouth group، ܕBible study، ܐܚܢܢ ܟܠܢ ܗܘܚ ܓܘ ܝܘܠܦܢܐ ܡܫܝܚܝܐ ܐܝܡܢ ܕܒܚܝܠܐ ܕܐܠܗܐ ܩܝܛܐ ܚܬܡ. ܐܢ ܠܐ ܐܚܢܢ ܗܘܚ ܐܬܝܢ̈ܐ ܠܥܕܬܐ، ܬܪ̈ܥܢܐ ܒܬܪ 50 ܫܢ̈ܐ ܒܠܟܐ ܕܒܬ ܕܥܪܝ ܕܥܕܬܬܢ. ܓܪܓ ܪܒܐ ܒܗܫܝܪܘܬܐ. ܠܐ ܗܘܚ ܐܝܟ ܕܐܢ ܬܫܥܐ ܓܪ̈ܒܢܐ ܕܟܐ ܩܒܠܝ ܡܘܗܒܬܐ ܕܐܠܗܐ ܓܘ ܚܝܘܬܐ، ܐܚܟܝ ܠܐ ܐܬܝ ܒܠܟܐ ܕܚܕܐ ܓܗܐ ܝܢ ܬܪܝ ܓܗ̈ܐ، ܠܐ ܬܚܪܝ ܠܗ ܐܠܗܐ. ܐܘܦ ܐܚܢܢ ܡܘܚܒ̈ܝ ܟܠܫܚ ܩܕ ܗܘܚ ܐܬܝܢ̈ܐ ܠܥܕܬܐ، ܗܡܙܡܢ̈ܐ ܕܠܫܢܢ ܓܘ ܒܝܬܐ، ܘܩܪܚ ܟܬܒܐ ܩܕܝܫܐ. ܡܢ ܝܠܕ̈ܢ ܘܒܢܬ̈ܢ ܡܠܦܚ ܠܗܘܢ ܨܠܘܬܐ، ܩܕܡ ܕܐܬܒܝ ܐܟܠܝ ܬܘܡܘܢ، ܡܠܦܘܢ ܠܗܘܢ ܕܐܟܝ ܨܠܝ ܠܗ ܨܠܘܬܐ ܩܕ ܐܟܠܝ ܘܡܒܣܡܝ ܘܗܘܝ ܚܝܘܬܝܗܝ ܗܘܝܐ ܒܢܝܬܐ ܠܗܝܡܢܘܬܐ ܘܠܕܐܗܐ ܙܠܘܬܐ ܕܐܠܗܐ ܕܐܒܗ̈ܬܢ ܩܡ ܝܗܒܝ ܠܗ ܩܬܢ، ܘܐܚܢܢ ܒܚܝܠܐ ܕܐܠܗܐ ܒܬ ܝܗܒܚ ܠܗ ܩܐ ܒܢܘܢ̈ܢ ܘܩܐ ܕܐܢܝ ܕܐܬܝ ܒܬܪ ܡܢܢ.